ଆଜ୍ଞା ନମସ୍କାର। ଏଟା ହଉଛି ଠିକାଦାରପଡ଼ା ଛକ। ଠିକାଦାର ଛକରୁ ସିଧା ଆସବେ, ଏଟା ହଉଛି ବହିଦାର ଆଜ୍ଞାଙ୍କର ଘର। ତାର ସାମନେ SBI ATM ଅଛେ। SBI ATM ଉପରେ ଆମର ସବୁ ବିଜୟ ମେହେର ହୋଲସେଲ ଦୁକାନ ଅଛେ। ଆସୁନ୍ ଦେଖମା ଆଜି କିଛି ବଢ଼ିଆ ବଢ଼ିଆ କଲେକ୍ସନ ମାନେ। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା, ନମସ୍କାର। ଆଜି କାଣା କଲେକ୍ସନ ଦେଖାବେ? ଆଜି ପୁରା ଲେଟେଷ୍ଟ ନୂଆ ନୂଆ ଡିଜାଇନ ହେଇଛେ, ଯେନ୍ଟା କି ବିହାଘରିଆର ଲାଗି, ଲୋକକେ ଦେବା ଥୁଇବାର ଲାଗି, ଛୋଟ ନୁ ବଡ କରି ଆଜି ବହୁତ ବହୁତ ସାରା କଲେକ୍ସନ ହେଇଛେ, ଆମର ନୂଆ କଲେକ୍ସନ ମାନେ ହେଇଛେ। ତ ଆସୁନ୍ ଆମେ ସେ କଲେକ୍ସନ ଭିତରେ ଆଜି କିଛି ନୂଆ ଲେଟେଷ୍ଟ ପହଲା ଡିଜାଇନ ମାନେ ଦେଖମା। ଏବେ ହେଇଛେ, ବହୁତ ଡିମାଣ୍ଡ ଥିଲା ଶାଢୀଟେ, ଯେନ୍ଟା କି ଆମେ ଦେଇ ନି ପାରିଲୁ। ବହୁତ ଡିମାଣ୍ଡ ଥିଲା, ଯେନ୍ ଶାଢୀ ଗୁଡ଼ିକ ଆମେ ଦେଇ ନି ପାରିଲୁ। ବହୁତ ଲୋକ ଅନଲାଇନ ଅର୍ଡର କଲେ, ଆମେ ଦେଇ ନି ପାରିଲୁ, ଆସିକରି ଦୁକାନରେ ମାଗଲେ, ଆମେ ଦେଇ ନି ପାରିଲୁ। ସେ ଡିଜାଇନ ପେ ଆଜି ସେମ୍ ଟା ତିନିଟା ହେଇଛେ। ଦେଖୁନ୍, ନୂଆ ଧଡ଼ି ଉପରେ ଆସିଛେ, ଯେନ୍ଟା କି ବ୍ଲାଉଜ ପିସ୍ ୱାର୍କ ବାଲା, ବ୍ଲାଉଜ ପିସ୍ ୱାର୍କ ବାଲା ରାମା ଗ୍ରୀନ ରେ ଅଛେ, ଚକ୍ର ଚକ୍ର କାମ ହେଇଛେ। ତା ଧଡ଼ି ପୁରା ନୂଆ ଆଜ୍ଞା। ତା ଧଡ଼ିଟା ଦେଖୁନ୍, କେତେ ସୁନ୍ଦର, କେତେ ନୂଆ ହେଇଛେ। ହେଲା, ମଜୁର ଅଛେ, ଚକ୍ର ଅଛେ, ମଜୁର ଅଛେ, ଯେନ୍ଟା କି ସବୁବେଲେ ନୂଆ ଲେଟେଷ୍ଟ ହିସାବେ ଗଣା ଯାଉଛେ। ହେଲା, ଡିଜାଇନଟା ପୁରା ବହୁତ ସୁନ୍ଦର ଲାଗବା, ବହୁତ ବଢିଆ କାମ ହେଇଛେ, ଚକ୍ରରେ କାମ ହେଇଛେ, ରାମା ଗ୍ରୀନ କଲର ଅଛେ। ତା ବର୍ଡରଟା କଫି ରହବା, ଡିଜାଇନଟା ବହୁତ ସୁନ୍ଦର ଲାଗବା। ତାର କଲରଟା ବି ଦେଖୁନ୍ ବହୁତ, ଆଉ ତାର ବର୍ଡରଟା ବି ଦେଖୁନ୍, ପାଖୁ ଦେଖୁନ୍ ଯେ କେତେ ସୁନ୍ଦର, କେତେ କାମ ହେଇଛେ, ବହୁତ ହିଁ ବହୁତ ବହୁତ ବଢିଆ ରହବା। ତାର ବ୍ଲାଉଜ ପିସ୍ ଟା ବି ୱାର୍କ ରେ ଅଛି, ତାର ବ୍ଲାଉଜ ପିସ୍ ଟା ବି ଚକ୍ର ୱାର୍କ ରହବା, କଫି କଲର ରହବା। କାଣା ପ୍ରାଇସ୍ ଅଛି ଆଜ୍ଞା ଏଟା? ଆଜ୍ଞା, ଏଟା ଆପଣଙ୍କୁ ପଡବା ମାତ୍ର 8000 ଟଙ୍କା ପଡବା। ପୁରା ବ୍ଲାଉଜ ପିସ୍ ୱାର୍କ ରହବା, ଡିଜାଇନ ପୁରା ନୂଆ ରହବା, ଲେଟେଷ୍ଟ ରହବା। ଏଟା ଇ ଶାଢୀ ବହୁତ ଡିମାଣ୍ଡ ଥିଲା ଆଜ୍ଞା, ବହୁତ ଡିମାଣ୍ଡ ଥିଲା, ବହୁତ ବଢିଆ ବି ଏଟା ଆମର ସେଲ୍ ହେଇ ପାରିଲା। ତାର ଡିଜାଇନଟା ଦେଖୁନ୍ କେନ୍ତା କାମ ହେଇଛେ, ତାର ବର୍ଡରଟା କାମ ହେଇଛେ, ମାତ୍ର 8000 ଟଙ୍କା। 8000 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ବଢିଆ କାମ ହେଇଛେ, ହେଲା, ଚକ୍ରର କାମ ହେଇଛେ, ତାର ବର୍ଡର ପୁରା ନୂଆ, ହେଲା, ଏନ୍ତା ବର୍ଡର ତ ମାର୍କେଟ ରେ ମିଲବାଟା ମୁସ୍କିଲ ହେ। ନୂଆ କରି ଆଇଛେ ମାର୍କେଟ କେ ପୁରା। 8000 ଟଙ୍କା ମିଲବା ଶାଢୀର। ଦେଖୁନ୍ କେତେ ସୁନ୍ଦର, କେତେ ବଢିଆ କାମ ହେଇଛେ। 8000 ଟଙ୍କା। ଆଞ୍ଚଲ ଟିକେ ଦେଖୁନ୍, ଆଞ୍ଚଲ ତ ବହୁତ ବଢିଆ କାମ ହେଇଛେ। ଆଞ୍ଚଲ ବି ବହୁତ ବଢିଆ କାମ ହେଇଛେ, ଝୁଟିର ମୁ କାମ ହେଇଛେ। ପୁରା ଝୁଟି ମୁ ରହବା, ଆଉ ତାର ଚକ୍ର ଚକ୍ରର କାମ ରହବା। 8000 ଟଙ୍କା ରହବା। ଇ ଶାଢୀ ଆମର ପାଖେ ଲିମିଟେଡ ଷ୍ଟକ୍ ଅଛେ, ମାତ୍ର ତିନି ପିସ୍ ଅଛେ ଆମର ପାଖେ। ଆପଣ ମାନେ ଯିଏ ବି ଅନଲାଇନ ବୁକିଂ କରିପାରିବେ, ଆପଣ ଆଡ୍ରେସ ପେମେଣ୍ଟ ଦେଲା ପରେ ଆମେ ଶାଢୀଟା ଆପଣଙ୍କୁ କୋରିୟର ରେ କରିଦେମୁ। ମାତ୍ର 8000 ଟଙ୍କା ପଡବା। ବହୁତ ହି ସୁନ୍ଦର, ବହୁତ ହି କଲେକ୍ସନ, 8000 ଟଙ୍କା ପଡବା। ଦେଖୁନ୍ କେତେ ବଢିଆ କଲର ମାନେ ହେଇଛେ, ତିନିଟା କଲର, ତିନିଟା ଡିଜାଇନ ଆସିଛି। ତାରପରେ ଆଉ ଗୁଟେ ବି ଆଇଛେ ଆଜ୍ଞା, ବ୍ଲୁ କଲର ଉପରେ, ହେନ୍ତା ବର୍ଡର ଉପରେ ଆଇଛେ। ଏଟା ବି ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ। ଦେଖୁନ୍ କଲରଟା କେନ୍ତା କାମ ହେଇଛେ, ଧଡ଼ି ଦେଖୁନ୍, ବ୍ଲୁ କଲର ରେ ଅଛେ ଡିଜାଇନଟା। ବହୁତ। ଏଟା ବି ନୂଆ ଧଡ଼ି ହେଇଛେ? ହଁ, ଏଟା ବି ନୂଆ ଧଡ଼ି ହେଇଛେ। ଏଟା ବି ସୁନ୍ଦର ଲାଗବା ଆଜ୍ଞା, ଦେଖୁନ୍, ନୂଆ କଲର ହେଇଛେ। ୱାନ୍ ପିସ୍ ହେ ଆଜ୍ଞା, ହେଲା, ଗୁଟେ ହିଁ ପିସ୍ ହେଇଛେ, ନୂଆ କରି ହିଁ ବୁନକାରଟା ଏଟା ବୁନିଛେ, ନୂଆ ହିଁ ବୁନା ହେଇଛେ ଡିଜାଇନଟା। ତାର କାମ ଦେଖୁନ୍, ତାର ଧଡ଼ିଟା ପହଲା ରେଡ କଲର ରେ ଅଛେ, ବ୍ଲୁ କଲର ଅଛେ, ପୁରା ପାଟର ଲୁକ୍ ଆସବା। ଡିଜାଇନଟା ପୁରା ଯିଏ ବି ପିନ୍ଧବା ଶାଢୀଟା, ସେଟାକେ ଯିଏ ଦେଖବା ସେ ପାଟଟେ ପିନ୍ଧିଛେ ବୋଲିକି ଭାବେ। ପୁରା ନୂଆ ବର୍ଡର ଆଜ୍ଞା। ବହୁତ ବଢିଆ ସାଇନିଂ। ବହୁତ ବହୁତ ସାଇନିଂ ଦେବା ଆଉ ବହୁତ ବଢିଆ ହିଁ ଡିଜାଇନ ରହବା। ଆଞ୍ଚଲ ଟିକେ ଦେଖୁନ୍ ଏଟା। ଆଞ୍ଚଲଟା ବି ଦେଖୁନ୍, ବହୁତ ସୁନ୍ଦର ଲାଲ କଲର ରେ ତାର ଆଞ୍ଚଲ ରହବା, ତାର ବ୍ଲାଉଜ ପିସ୍ ଟା ପ୍ଲେନ ରହବା, ୱାର୍କ ନାଇଁ ରହେ ତାର ବ୍ଲାଉଜ ପିସ୍। ପ୍ଲେନ ଦେଇଛେ ନାଇଁ? ବ୍ଲାଉଜ ପିସ୍ ବି ପ୍ଲେନ ଦେବା। ଦେଖୁନ୍ ତାର କାମ, ତାର ଧଡ଼ି କାମଟା ଦେଖେଇ ଦଉନ୍ ଟିକେ ଆମର ଆଜ୍ଞା ମାନଙ୍କୁ, କଷ୍ଟମର ଆଜ୍ଞା ମାନଙ୍କୁ, କେନ୍ତା ନୂଆ ଦେଇଛେ। ତାର ବର୍ଡର କାମ ବି ଦେଖେଇ ଦଉନ୍, ତାର ବଡି କାମ ଦେଖୁନ୍, ବ୍ଲୁ କଲର ରେ କାମ ରହିଛେ, ବହୁତ ହି ସୁନ୍ଦର, ବହୁତ ହି ୟୁନିକ କାମ ରହିଛେ। ମାତ୍ର 8000 ଟଙ୍କା ଏଟା ବି ପଡବା ଆପଣ ମାନଙ୍କୁ। 8000 ଟଙ୍କା? ହଁ, 8000 ଟଙ୍କା ପଡବା, ପୁରା ଲେଟେଷ୍ଟ ଆସିଛେ। ଆପଣ ଏଟା ଅନଲାଇନ ବି ଆପଣ ମଗେଇ ପାରବେ, ଆପଣଙ୍କୁ 3ରୁ 4 ଦିନ ଭିତରେ ଆମେ ଡେଲିଭର କରିଦେଇ ପାରବୁ। ହଁ, ଡେଲିଭର କରିପାରବୁ। ତାରପରେ ଆଉ ବି ନୂଆ କିଛି ଡିଜାଇନ ହେଇଛି, ଯେନ୍ଟା କି ଇ କଷ୍ଟମର ମାନେ ବହୁତ ମାଗୁଛନ୍, ଦେଖେଇ ଦଉଛେ ଆପଣଙ୍କୁ। ଏଇଟା ଗୋଟେ ଦେଖୁନ୍, ଆମର ଷ୍ଟାର ଉପରେ ଏଇଟା ବହୁତ ଡିମାଣ୍ଡ ଥିଲା। ଏଇ ଶାଢୀ ଗୋଟେ ବି ଷ୍ଟାର ସପ୍ତା ଉପରେ କାମ ହେଇଛି, ବହୁତ ହି ବଢିଆ, ବହୁତ ହି ୟୁନିକ କାମ ହେଇଛି। ଦେଖୁନ୍ କେତେ ସୁନ୍ଦର, କେତେ ବଢିଆ କାମ ହେଇଛି, ବହୁତ ସୁନ୍ଦର କାମ ହେଇଛି, ଷ୍ଟାର ରେ କାମ ହେଇଛି। ଆଞ୍ଚଲ ବି ବହୁତ ସୁନ୍ଦର ଅଛି, ରାମା ଗ୍ରୀନ କଲର ଅଛି, ମାଛର ବର୍ଡର, ସୂତା ମାଛ ବର୍ଡର ଅଛି, ବହୁତ ହି ସୁନ୍ଦର, ବହୁତ ହି ବଢିଆ। ଏଟା ଉଲି ନାଇଁ ହୁଏ କା? ଏଟା ଉଲି ନାଇଁ ହୁଏ, ଏଟା ଆମର ସେ ସିଲ୍କ ବର୍ଡର ନୁହେଁ, ଏଟା ହଉଛେ ସୂତା ବର୍ଡର। ସିଲ୍କ ବର୍ଡର କାହିଁ କି ଉଲି ହଉଛେ ବୋଲିକରି ଆମେ ବୁନକାର କେ କହିଛୁ କି ସୂତା ବର୍ଡର ରେ କର, ମାଛ ବର୍ଡର କର। କେତେ ସୁନ୍ଦର କାମ ହେଇଛେ, କେତେ ବଢିଆ କାମ ହେଇଛେ ଦେଖୁନ୍, ବହୁତ ହି ଲେଟେଷ୍ଟ ଡିଜାଇନ। ଏଟା ଆପଣଙ୍କୁ ମାତ୍ର 9000 ଟଙ୍କା ମିଳିଯିବା। 9000 ଟଙ୍କା? ହଁ, 9000 ଟଙ୍କା ମିଳିଯିବା। ବ୍ଲାଉଜ ପିସ୍ ରେ, ବ୍ଲାଉଜ ପିସ୍ କାମ ହେବା। ଦେଖୁନ୍ କେତେ ସୁନ୍ଦର ବଢିଆ କାମ ହେଇଛେ। ଏଟା ଦେଖୁନ୍, ତାର ରାମା ଗ୍ରୀନ ରେ କଲର ଅଛି, ରାମା ଗ୍ରୀନ କଲର ଅଛି, ଷ୍ଟାର କାମ ହେଇଛେ। ଆଉ ଏଟା ଆମର ସବୁ ବାନ୍ଧର କାମ ରହିଛେ, ମାଛର ବର୍ଡର ରହିଛେ। ତାର ଆଞ୍ଚଲଟା ବି ବହୁତ ହି ବଢିଆ ଲାଗବା। ଆଞ୍ଚଲଟା ଦେଖୁନ୍, ଚକ୍ରରେ ଆଁଚଲ ହେଇଛେ, ବହୁତ ହିଁ ବହୁତ ବହୁତ ସୁନ୍ଦରରେ ଆଁଚଲ ହେଇଛେ। ତାର ବ୍ଲାଉଜ ପିସ୍ ଟା ଆମେ ବ୍ଲାକ୍ କଲର ରେ ଦେଖମା। ତାର ଧଡ଼ି ଯେନ୍ କଲର ଅଛେ, ତାର ବ୍ଲାଉଜ ପିସ୍ ଟା ବି ବ୍ଲାକ୍ କଲର ରେ ଦେଖମା। ଏଇଟା ମାତ୍ର ଆପଣଙ୍କୁ 9000 ଟଙ୍କାରେ ଶାଢ଼ୀଟା ମିଳିଯିବା। ହଁ, 9000 ଟଙ୍କାରେ ଆପଣଙ୍କୁ ଶାଢ଼ୀ ମିଳିଲା, ବହୁତ ହିଁ ସୁନ୍ଦର ଶାଢ଼ୀଟେ ଆପଣ ପାଇପାରିବେ। ଏନ୍ତା ଗୁଟେ ନୂଆ 22 କୋଠି ଉପରେ ଗୁଟେ ସପ୍ତା କାମ ହେଇଛେ ଆଜ୍ଞା, ଦେଖୁନ୍। 22 କୋଠି ଉପରେ? 22 କୋଠି ଉପରେ। ବହୁତ ହିଁ ବହୁତ ଡିମାଣ୍ଡେଡ ଶାଢ଼ୀ, ବହୁତ ହିଁ ଲେଟେଷ୍ଟ ଶାଢ଼ୀ ହେ, 22 କୋଠି ଉପରେ ଅଛେ। ଦେଖୁନ୍ କେନ୍ତା କାମ ହେଇଛେ, ବହୁତ ହିଁ ବଢ଼ିଆ ଲାଗବା ଡିଜାଇନଟା, ବହୁତ ହିଁ ନୂଆ ଲାଗବା ଡିଜାଇନଟା। ଦେଖୁନ୍ କେନ୍ତା କାମ ହେଇଛେ, 22 କୋଠି ଉପରେ ରହବା, ଯେନ୍ଟା କି ବହୁତ ଓଲ୍ଡ। ସବୁବେଲେ ଏଇ ଶାଢ଼ୀ ମାନେ ସବୁବେଲେ ଏଭରଗ୍ରିନ୍ ଥିସି, ସବୁବେଲେ ଲୋକ୍ ଇଟା, ଇ ଶାଢ଼ୀ ମାନେ ସବୁବେଲେ ଡିମାଣ୍ଡ ରେ ଅଛେ। ସବୁବେଲେ ଚାହେସନ୍ କି କିଛି ପୁରୁଣା ଶାଢ଼ୀ ପିନ୍ଧବା କରି ୟାଦଗାର ବନାବାର ଲାଗି। ତ ଆପଣଙ୍କୁ ଏଇ 22 କୋଠି ଉପରେ ଦେଖୁନ୍, ନୂଆ ଡିଜାଇନଟେ, ନୂଆ କଲରଟେ ମିଳିଯିବା ମାତ୍ର 6700 ଟଙ୍କାରେ। ଆର ତାର ବ୍ଲାଉଜ ପିସ୍ ନାଇଁ ଆସି। ବ୍ଲାଉଜ ପିସ୍ ନାଇଁ ଆସି। ଏଟା ତାର ଦେଖୁନ୍, ଏଟା ଆମର ହରିଣ ଆଉ ଗଛର ତାର ମୁହଁଟା ରହବା ଆଁଚଲଟା ଯେନ୍ଟା କି, ଆଉ ଆମର ଛୋଟ ଛୋଟ ସପ୍ତା କୋଠିରେ କାମ ମାନେ ହେବା। Red colour, black colour, red colour ହେଇକରି ଛୋଟ ଛୋଟ ସପ୍ତା କାମରେ ଆମର କାମ ମାନେ ହେବା। ବହୁତ ହି ସୁନ୍ଦର ଲାଗବା। ଆମର ଧଡ଼ି ବି ତାର ମୁଗ ଫୁଲରେ ଦେଇଛେ ଆଉ ବାନ୍ଧ ଧଡ଼ିରେ ଦେଇଛେ। ମାତ୍ର ଏଟା ଆପଣଙ୍କୁ 6500 ଟଙ୍କା ପଡବା ପୁରା। ଫାଇନାଲ 6500 ଟଙ୍କା ଫାଇନାଲ ଫିକ୍ସ ରେଟ୍ ପଡବା। ଆପଣ ଦୁକାନଟା ଅଛେ ଆଜ୍ଞା ବଲାଙ୍ଗୀର ଠିକାଦାର ପଡା ଛକ, ଯେନ୍ଟା କି ଆମର SBI ATM ଅଛେ, ସେନେ ହିଁ ଆମର ବିଜୟ କୁମାର ମେହେର ହୋଲସେଲ ଗୋଦାମ ବୋଲିକି ଲିଖା ହେଇଛେ। ତ ତାରପରେ ଆମେ ଦେଖମା ଆଜି ଫେର ବହୁତ ଡିମାଣ୍ଡେଡ ଶାଢ଼ୀ ମାନେ। ଏଟା ଗୁଟେ ଦେଖୁନ୍, ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ କଲର ଶାଢ଼ୀଟେ, ଲାଇଟ କଲର ଉପରେ ଅଛେ। ଏଇ ବହୁତ ସୁନ୍ଦର ଶାଢ଼ୀଟେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗବା, ବହୁତ ୟୁନିକ ଲେଟେଷ୍ଟ, ବହୁତ ହି ବଢ଼ିଆ କଲର ଅଛେ। ଦେଖୁନ୍ ତାର ପୁରା ପାଟ ବାଇ ଲାଗୁଛେ ଏଟା ବି। ପୁରା ପାଟର ଲୁକ୍ ଆଏବା। ଆପଣ ଥରେ ଶାଢ଼ୀ ଦେଖିଲେ ଭୁଲି ନାଇଁ ପାରନ୍, ପିନ୍ଧିଥିଲେ ପାଟ ସତି ଯୋଡ଼େ କହେବା କି ପାଟ ପିନ୍ଧିଛେ ବୋଲିକିନା, ପାଟ ପିନ୍ଧିଛେ ବୋଲିକିନା କହେବା। ତାର କାମ ବି ବହୁତ ଫିନିସିଂ ଆଉ ଫାଇନ ବି ରହବା, ଆଉ ତାର ସପ୍ତା ବି ବହୁତ କ୍ଲିୟରଲି ରହବା। ଗୁଟେ ଗୁଟେ ସପ୍ତା କାଏଁ କି ଚଲକି ଯାଇସି, ଏଟା ଗୁଟେ ଛୋଟ ସପ୍ତା ହେଲେ ବି ଏଟା ବହୁତ କ୍ଲିୟର ରହବା, ଏଟା ବହୁତ କ୍ଲିୟର, ବହୁତ ଫାଇନ ରହବା। ତାର ବର୍ଡରଟା ତିନିଟା ବର୍ଡର ରହବା, ମାଛ କାମରେ ଆସବା। ତାର ଆଁଚଲଟା ବି ଦେଖୁନ୍ କେତେ ବଢ଼ିଆ କାମ ହେଇଛେ, କେତେ ସୁନ୍ଦର କାମ ହେଇଛେ। ସବୁ ୟୁନିକ ନୂଆ ପ୍ୟାଟର୍ନ ପାଇବେ, ନୂଆ ହିଁ ଆସିଯାଇଛେ ବିହାର ଲାଗି ଆମର ପାଖେ ଶାଢ଼ୀ ମାନେ। ଇନେ ସପ୍ତା କାମ ଥିଲେ ବି ତାର ଆଁଚଲଟା ବି ଦେଖୁନ୍ କେନ୍ତା କାମ ହେଇଛେ, ହାତୀ ଶିଙ୍ଗ ଗୁଟେ ବହୁତ ବାରିକ କାମ ହେଇଛେ। ତାର ମାନେ ଦେଖବାକେ ଗଲେ ବହୁତ ସୁନ୍ଦର ଲାଗବା ଶାଢ଼ୀଟା। ଯେ ବି ପିନ୍ଧବା, ଥରେ ପିନ୍ଧିଦେଲେ ତାକେ ବହୁତ ହି ବଢ଼ିଆ ଲାଗବା। ଏଟା ତାର ବ୍ଲାଉଜ ପିସ୍ ରହବା ରେଡ୍ କଲର ଉପରେ, ରେଡ୍ କଲର ଉପରେ ବ୍ଲାଉଜ ପିସ୍ ରହବା। ଡିଜାଇନଟା ବହୁତ ହି ସୁନ୍ଦର ଲାଗବା। ଏଟା ମାତ୍ର ଆପଣଙ୍କୁ ପଡବା 8000 ଟଙ୍କା ପଡବା ଆଜ୍ଞା। 8000 ଟଙ୍କା। 8000 ଟଙ୍କା ପଡବା। କେତେ ସୁନ୍ଦର କାମ ହେଇଛେ, କେତେ ବାରିକି କାମ ହେଇଛେ, କେତେ ଲେଟେଷ୍ଟ କାମ ହେଇଛେ। ବହୁତ ହି ବଢ଼ିଆ, ବହୁତ ହି ୟୁନିକ ରହବା। ତାର ପୁରା ଧଡ଼ି ନୁ ଦେଖି ଦଉନ୍, ହେଲା, ଧଡ଼ି ବି ତାର ମାଛ ବର୍ଡର ରହବା, ଆମର ମଜୁର କାମ ରହବା, ତାପରେ ଫୁଲର କାମ ରହବା, ଲାଇଟ କଲର ରେ ଆସବା, ଡିଜାଇନଟା ବହୁତ ବଢ଼ିଆ ଲାଗବା। ତାର ସପ୍ତା ବି ଦେଖୁନ୍ ପୁରା କ୍ଲିନ ଆଉ ଫାଇନ ରହବା। ଏଟା ତାର ବ୍ଲାଉଜ ପିସ୍ ଟା ରହବା। ବହୁତ ହି ସୁନ୍ଦର ଲାଗବା ଆଜ୍ଞା ଶାଢ଼ୀଟା ପିନ୍ଧଲା ପରେ ହିଁ। ପୁରା ନୂଆ ଆଇଛେ ଆମ ମାର୍କେଟ କେ ବୋଇଲେ ବହୁତ ହି ବଢ଼ିଆ ଲାଗବା, ବହୁତ ହି ସୁନ୍ଦର ଲାଗବା। ଆପଣ ଦୂରରୁ ଦେଖିଲେ ଜାନିପାରିବେ ଶାଢ଼ୀର ତାର କ୍ୱାଲିଟି କାଣା। ଆସୁନ୍ ଆମର ବିଜୟ କୁମାର ମେହେର ହୋଲସେଲ ଗୋଦାମ କେ ଆଉ ଶାଢ଼ୀ ସବୁ ନେଇଯାଉନ୍। ଦେଖୁନ୍ କେତେ ସୁନ୍ଦର, କେତେ ବଢ଼ିଆ କାମ ହେଇଛେ, ହେଲା। ହେନ୍ତି ଆଉ ଗୁଟେ ନୂଆ ଡିଜାଇନ ଆଇଛେ। ଦେଖୁନ୍, ସବୁ ନୂଆ ନୂଆ ହିଁ ଡିଜାଇନ ଦେଖାମା ଆଜ୍ଞା ଆମେ ଆଜି। ସବୁ ଯେନ୍ ଲେଟେଷ୍ଟ ଆଇଛେ ଶାଢ଼ୀ ମାନେ, ସେ ହିଁ ଡିଜାଇନ ଦେଖାମା। ସବୁ ନୂଆ ନୂଆ କଲେକ୍ସନ ଆଇଛେ ଆଜି। ତାର ବର୍ଡରଟା ପହିଲା ଦେଖୁନ୍ ଆଜ୍ଞା, କେତେ ନୂଆ ୟୁନିକ ଦେଇଛେ, ମାଛ ବର୍ଡର ରେ ଦେଇଛେ। ତାର ବହୁତ ବଢ଼ିଆ। ବହୁତ ସୁନ୍ଦର ଲାଗବା, କାମ ବି ବଢ଼ିଆ ଲାଗବା। ଦେଖୁନ୍, ଷ୍ଟାର ସପ୍ତାରେ ହେବା କାମ, ଲାଲ କଲର ରହବା, ବ୍ଲାକ୍ କଲର ରହବା, ଲାଇଟ କଲର ରହବା। ଆଉ ଆମର ବର୍ଡରଟା ମାଛ ରହବା, ସିଙ୍ଗଲ ଧଡ଼ିରେ ରହବା। ଯେନ୍ ଡବଲ ଟ୍ରିପଲ ନାଇଁ ରହେ, ଏଟା ଖାଲି ଲୋକ୍ ବେଶୀ ଛୁଇଛନ୍ ଏବେ ସିଙ୍ଗଲ ଧଡ଼ି ଉପରେ। ସିଙ୍ଗଲ ଧଡ଼ିରେ ରହବା, କାମଟା ବି ବହୁତ ଫାଇନ ରହବା, ଡିଜାଇନଟା ବି ବହୁତ ସୁନ୍ଦର ଲାଗବା। ଦେଖୁନ୍, କେନ୍ତା କାମ ହେଇଛେ, କେନ୍ତା ଡିଜାଇନ ହେଇଛେ, ତାର କଲର ବି କେତେ ସୁନ୍ଦର ଲାଗୁଛେ। ବଢ଼ିଆ ଦେଇଛେ, ଆଞ୍ଚଲ ବି ବଢ଼ିଆ ଲାଗୁଛେ। ବଢ଼ିଆ ଲାଗବା ଆଜ୍ଞା। ନ୍ୟାଚୁରାଲ ଦେଖିଲେ ଆଉ ସୁନ୍ଦର ଲାଗବା, ଆଉ ବଢ଼ିଆ ଲାଗବା, କାମ ବି ବହୁତ ସୁନ୍ଦର ଲାଗବା। ତାର ବର୍ଡରଟା ବି ଦେଖୁନ୍ କେତେ ସୁନ୍ଦର, କେତେ ଫିନିସିଂ ରେ କାମ ହେଇଛେ। ତାର ବର୍ଡରଟା ଦେଖିଦଉନ୍ କେତେ ବଢ଼ିଆ, କେତେ ସୁନ୍ଦର କାମ ହେଇଛେ, ହେଲା। ବହୁତ ହି ସୁନ୍ଦର, ବହୁତ ସପ୍ତା କାମ ହେଇଛେ, ଷ୍ଟାର ର କାମ ହେଇଛେ, ଆଉ ତଲେ ଆମର ମାଛର ବର୍ଡର ରହିଛେ। ଏଟା ବି ଦେଖବାକେ ଗଲେ ବହୁତ ହି ସୁନ୍ଦର, ବହୁତ ହି ୟୁନିକ ନୂଆ ପ୍ୟାଟର୍ନ ର ଶାଢ଼ୀଟେ। ଏଟା ଆପଣ ମାର୍କେଟ ରେ ଖୋଜିଲେ ବି ଏନ୍ତା ଶାଢ଼ୀ ମାନେ ନାଇଁ ମିଲେ। ଏଟା ଆମର ନିଜର ବୁନାକାର ମାନଙ୍କର ଦ୍ୱାରା ହିଁ ବୁନେ ମାଗିଛୁ ଏଟା, ହେଲା। ଦେଖୁନ୍ କାମ କେନ୍ତା ହେଇଛେ, ତାର କାମଟା କେନ୍ତା ହେଇଛେ, ତାର ଡିଜାଇନଟା କେନ୍ତା ହେଇଛେ, ତାର କଲରଟା କେନ୍ତା ଲାଗୁଛେ ଦେଖୁନ୍। ବହୁତ ହି ତାର ଧଡ଼ିଟା ବି ବହୁତ ସୁନ୍ଦର ହେବା, ମାଛର ବର୍ଡର ରହବା, ତାରଲେ ବାନ୍ଧର ଏଟା ରହବା, କାମ ରହବା। ତାର କଲରଟା ଲାଇଟ କଲର ରହବା, ତାର ଅଧା ହାଫ ହାଫ ରହବା, ହାଫ ହାଫ ରେ ଷ୍ଟାର ରହବା, ଆଉ ଏଇଟା ଆମର ହାତୀର କାମ ରହେବା, ହାତୀର କାମ ରହେବା, ଫିର ମାଛର କାମ ରହେବା, ଏଇଟା ଇ ଷ୍ଟାରର କାମ ରହେବା। ଏଇଟା ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା ବହୁତ ହିଁ। ତାର ବ୍ଲାଉଜ ପିସଟା ବି ଦେଖୁନ୍, ବହୁତ ହିଁ ପୁରା ଧଡ଼ି ବି ପୁରା ପାଟର ଲୁକ୍ ଆଏବା। ଯେ ବି କେ ପିନ୍ଧବା ବି ପାଟର ହିଁ ଲୁକ୍ ଆଏବା ଶାଢ଼ୀଟା। ପୁରା ନୂଆ ପ୍ୟାଟର୍ନ ଉପରେ ଆଇଛି। ଏଇଟା ଅଛେ ଆଜ୍ଞା ବିଜୟ କୁମାର ମେହେର ହୋଲସେଲ ଦୁକାନ। ଆସୁନ୍ ଆପଣ ଆଉ ଆମର ନୁ ଶାଢ଼ୀ ମାନେ ସବୁ ନୂଆ ହିଁ ନୂଆ ହିଁ ନେଇକି ଯାଉନ୍। ଆଉ ଗୋଟେ ଦେଖୁନ୍ ଆଜ୍ଞା, ବହୁତ ହି ସୁନ୍ଦର ଶାଢ଼ୀଟା ହେଇଛେ, ହେଲା। ଯେ କେହି ଦେଖିଲେ ବି ପୁରା ମନଟା ଲୋଭ ହେଇଯିବା ଶାଢ଼ୀ ମାନଙ୍କର, ତାର ଡିଜାଇନ, ତାର ପ୍ୟାଟର୍ନ ଦେଖିଲେ, ହେଲା। ଦେଖୁନ୍, କିଛି ନୂଆ, କିଛି ୟୁନିକ୍, କିଛି ଯେତେବେଲେ ବି ଶାଢ଼ୀ ଜଣେ ପିନ୍ଧିଥିବା, କିଛି ନୂଆ ପିନ୍ଧି ନେଇଥିଲେ କାଏଁ ଲାଭ ଶାଢ଼ୀଟେ? 8000, 10,000 ଦେବେ, କିଛି ନୂଆ ନି ଦିଶୁଥିଲେ ଶାଢ଼ୀ କାଏଁ ଲାଭ ପିନ୍ଧିକିନା? ଦେଖୁନ୍ କେନ୍ତା କାମ ହେଇଛେ, କେନ୍ତା ବାନ୍ଧ କାମ ହେଇଛେ। ତାର ଆଁଚଲ କାମଟା ପୁରା ବହୁତ ସୁନ୍ଦର, ବହୁତ ଫିନିସିଂ ଆଉ ବହୁତ ବାରିକରେ କାମ ହେଇଛେ। ହାତୀ କାମ ସାଙ୍ଗେ ତାର ନର୍ତ୍ତକୀ କାମ ହେଇଛେ, ହେଲା, ବହୁତ ନର୍ତ୍ତକୀ ରହିଛେ, ହାତୀର କାମ ହେଇଛେ। ଡିଜାଇନଟା ତାର ବହୁତ ହି ଫିନିସିଂ କହେଲେ ଚଲବା ଏଇଟା। ତାର ହାତୀ ବି ପୁରା ଗୁଟା ଗୁଟା ହିଁ ବାରି ହଉଛେ। ତାର ସପ୍ଟା ବି ଦେଖୁନ୍, ମିଲନ ସପ୍ଟାରେ କାମ ରହିଛେ, କୁଟା କୁଟା ରହିଛେ, ହରିଣ, ସିଂହ, ହାତୀ ରହିଛେ, ଫିର ମିଲନ ରହିଛେ। ବହୁତ ହି ସୁନ୍ଦର, ବହୁତ ହି ବଢିଆ ରହିଛେ। ତାର ଆଁଚଲଟା ଆମର ମାଛ ବର୍ଡରରେ ଅଛି, ଯେନ୍ଟା କି ସୂତା ବର୍ଡରରେ ଅଛି। ଏଟା ବି ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା। ଯେ କେହି ପିନ୍ଧିଲେ ଜାନି ପାରବେ ଶାଢ଼ୀଟା। ଏଟା ପଡବା ଆପଣଙ୍କୁ 9100 ଟଙ୍କା ପଡବା। ବହୁତ ହି 9100 ଟଙ୍କା। 9100 ଟଙ୍କା ପଡବା। ତାର ବର୍ଡର ବି ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଫାଇନାଲ ଆପଣଙ୍କୁ 9100 ଟଙ୍କା ହିଁ ପଡୁଛେ ଶାଢ଼ୀଟା। ବହୁତ ହି ବଢିଆ ରହିଛେ। ଏଟା ତାର ବ୍ଲାଉଜ ପିସ୍ ରହବା, ତାର ବର୍ଡର ରହବା, ତାର ଆଁଚଲଟା ରହବା ଆମର, ଆଉ ଏଟା ତାର ବଡିଟା ରହବା। ବହୁତ ହି ସୁନ୍ଦର ଲାଗବା, ବହୁତ ହି ବଢିଆ ଲାଗବା, ହେଲା। ଦେଖୁନ୍, ତାର ଡିଜାଇନଟା ବି ଦେଖୁନ୍, କେତେ ସୁନ୍ଦର, କେତେ ବଢିଆ କାମ ହେଇଛେ। ଆପଣ ଶାଢ଼ୀ ନାଇଁ ପିନ୍ଧବାର ତକ୍ ଜାନି ନାଇଁ ପାରୁନ୍ ଶାଢ଼ୀର କ୍ୱାଲିଟି କାଣା, କେତେ ସୁନ୍ଦର। ଦୂରରୁ ଦେଖିଲେ ତ ଆଉ ବଢିଆ ଲାଗୁଛେ। ଦୂରରୁ ଦେଖିବେ ହେଲେ ପୁରା ପାଟର ଲୁକ୍ ଆସବା। ବର୍ଡର ବି ତାର ବହୁତ ସାଇନ୍ ଆଉ ରହବା, ପୁରା ପାଟର ସାଇନ୍ ରହବା। ଡିଜାଇନ ବି ବହୁତ ବଢିଆ ଲାଗବା, କାମ ବି ବଢିଆ ଲାଗବା। ଦେଖୁନ୍, କାମ ବି ବହୁତ ଫିନିସିଂ ଆଉ ବହୁତ ସୁନ୍ଦର ଲାଗବା, ହେଲା। ମାତ୍ର 9100 ଟଙ୍କା ପଡବା। ତାର ଆଁଚଲରେ ହାତୀର କାମ ରହବା, ନର୍ତ୍ତକୀ ମାନଙ୍କର କାମ ରହବା, ୱିଥ ମେରୁନ କଲରର ବର୍ଡର ରହବା, ଆଉ ତାର ମେରୁନ କଲରର ବ୍ଲାଉଜ ପିସ୍ ବି ରହବା। ଏଟା ବି ବଢିଆ ଲାଗବା, ସୁନ୍ଦର ଶାଢ଼ୀଟେ ଆଜ୍ଞା। ଯେ କେହି ପିନ୍ଧବା ତାକୁ ହିଁ ମାନି ଯିବା ଶାଢ଼ୀଟା, ହେଲା। ବହୁତ ହି ସୁନ୍ଦର, ବହୁତ ହି ଅଛି। ଆପଣ ଏଇଟା ଅନଲାଇନ ଅଫଲାଇନ ଦୁଇଟା ଅର୍ଡର କରିପାରବେ। ଶାଢ଼ୀଟା ଅନଲାଇନରେ ବି ଅର୍ଡର କରିପାରବେ, ଅଫଲାଇନ ଆପଣ ଦୁକାନକେ ଆମରକୁ ଭିଜିଟ କରି ବି ଦେଖିକିନା ନେଇପାରବେ। ଆଉ ଗୋଟେ ବି ଦେଖୁନ୍, ସବୁ ନୂଆ ହିଁ ଆଇଛେ। ଷ୍ଟାର, ବହୁତ ଡିମାଣ୍ଡ ଥିଲା ଷ୍ଟାର କାମ ଉପରେ। ଦେଖୁନ୍, ଲାଇଟ କଲର ଉପରେ ଗୋଟେ ସପ୍ଟା କାମ। ଆଉ ଗୋଟେ ଦେଖୁନ୍, କେନ୍ତା ଲାଗୁଛେ ପିଙ୍କ କଲରରେ ପାଟର ଲୁକ୍ ଦେବା ପୁରା। କେନ୍ତା ଲାଗୁଛେ ଆଜ୍ଞା ଶାଢ଼ୀଟା? ବହୁତ ବଢିଆ ଅଛି କଲର। ଶାଢ଼ୀର ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ। ଦେଖୁନ୍, ଆଁଚଲଟା ବି ଦେଖୁନ୍, ବ୍ଲୁ କଲରରେ ରହବା, ଝୁଟି ମୁହଁରେ ରହବା, ଲାଇଟ କଲରରେ ରହବା, ସପ୍ଟା କାମ ରହବା। ମାତ୍ର 8900 ଟଙ୍କା ଅଛି ଶାଢ଼ୀଟା। ଏଥିରେ ଆଉ କାଁ କାଁ କଲର ରହୁଛେ? ହଁ, ଏଟାର ଆଉ ଗୋଟେ ରାମା ଗ୍ରୀନ କଲର ଅଛି, ହେଲା। ଏଟା ଏଇ କଲରଟା ଦେଖିଦଉନ୍, ପହଲା ଶାଢ଼ୀଟା ଦେଖିଦଉନ୍ ଛୋଟ ଛୋଟ ସପ୍ଟା ଉପରେ, ତାପରେ ଆମେ ତାର ରାମା ଗ୍ରୀନ କଲର ବି ଆପଣଙ୍କୁ ଦେଖେଇଦେମୁ, ହେଲା। ଆମର ଦୁକାନଟା ଅଛି, ନାଇଁ ଭୁଲବେ ଆଜ୍ଞା, ବିଜୟ କୁମାର ମେହେର ହୋଲସେଲ ଗୁଦା, ଯେନ୍ଟା କି ଆମର ଅଛି ଠିକାଦାରପଡ଼ା ଛକ, ନିୟର SBI ATM। ଦେଖୁନ୍, ତାର ବର୍ଡରଟା ଦେଖୁନ୍, କେତେ ଫିନିସିଂ ଅଛି। ତାର ବଡି ବି ଦେଖୁନ୍, ଲାଇଟ କଲର, ପିଙ୍କ ଲାଇଟରେ ଅଛି, ଛୋଟ ଛୋଟ ଫୁଲ ହେଇଛେ, ଛୋଟ ଛୋଟ ଫୁଲରେ ହେଇଛେ ଆମର, ଆଉ ତାର ଡିଜାଇନ ବି ବହୁତ ସୁନ୍ଦର ହେଇଛେ। ଦେଖୁନ୍, ତାର ଆଁଚଲଟା ବି ଦେଖୁନ୍, କେତେ ବଢିଆ କାମ ହେଇଛେ, ହେଲା। ଆପଣ ଯେନ୍ ଆଡୁ ଦେଖିଲେ ବି ସେଇ ସମାନ ଲାଗବା ଆପଣଙ୍କୁ। 8800 ଟଙ୍କା ଶାଢ଼ୀଟା ପଡବା। ଆପଣ 8800 ଟଙ୍କା। 8800 ଟଙ୍କା ଆପଣ ଏଟାକେ ନେଇପାରବେ। କଲରଟା ବି ବହୁତ ୟୁନିକ୍ ଆଉ ପିନ୍ଧିଲେ ପୁରା ସାଇନ୍ ଦେବା, ଦୂରୁ ଯିଏ ଦେଖବା ପୁରା ପାଟଟେ ପିନ୍ଧିଛେ ଲେଖା ଲାଗବା। ହିଁ ନୂଆ ହିଁ ପାଇବେ ଆପଣ ଶାଢ଼ୀ। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା। ତାର ଆଉ ଗୁଟେ ରାମା ଗ୍ରୀନ କଲରଟେ ଆସିଛେ, ସେ ରାମା ଗ୍ରୀନ କଲରଟା ବି ଦେଖେଇଦେମା ଆପଣମାନଙ୍କୁ। ଦେଖୁନ୍, ରାମା ଗ୍ରୀନ କଲରଟେ ଆଇଛେ, ରାମା ଗ୍ରୀନ କଲରଟେ ବି ଆପଣମାନଙ୍କୁ ଦେଖେଇଦେମା। ଇ ଶାଢ଼ୀ ବହୁତ ଲୋକ ମାଗିଛନ୍। ବହୁତ, ବହୁତ ଡିମାଣ୍ଡ। ବହୁତ ଡିମାଣ୍ଡ ଇ ଶାଢ଼ୀର। ଏତେ ଡିମାଣ୍ଡ ଯେ ଆମେ ପୁରେଇ ନାଇଁ ପାରିଲୁ ଆଜ୍ଞା ମଝିରେ। ହେଲା, ଏଇଟା ଗୁଟେ ମିନିମମ୍ 15 ଦିନେ ଗୁଟେ ହିଁ ଆଏସି ଶାଢ଼ୀଟା। 15 ଦିନେ ଗୁଟେ ଶାଢ଼ୀ? ଦିନେ ଗୁଟେ ଆଏସି ଶାଢ଼ୀ। ତ ଏତେ ଡିମାଣ୍ଡ କେନ୍ତା କରି ପୁରେ? ତ ଆପଣ 15 ଦିନ ପରେ ଦେଖିଥିଲେ, ଏଇଟା ଫେର 15 ଦିନ ପରେ ଆଇଛେ ଶାଢ଼ୀଟା। ଦେଖୁନ୍, ଏଇଟା ବି ଆପଣଙ୍କୁ ପଡବା ଫାଇନାଲ 8800 ଟଙ୍କା ପଡବା। ତାର ଆଁଚଲ ଦେଖୁନ୍, ବ୍ଲୁ କଲର ରହବା। ଆମର ରାମା ଗ୍ରୀନ କଲର ଜାଣିଥିବେ, ରାମା ଗ୍ରୀନ ବହୁତ ଡିମାଣ୍ଡ। ବହୁତ ଡିମାଣ୍ଡ। ବହୁତ ଡିମାଣ୍ଡ ରାମା ଗ୍ରୀନ କଲର। ତାପରେ ବ୍ଲୁ କଲର ବର୍ଡର ରହବା, ଆଉ ଡିଜାଇନଟା ବି ବହୁତ ବଢିଆ ରହବା, ବହୁତ ସୁନ୍ଦର ଲାଗବା, କଲର ବି ବହୁତ ବଢିଆ ଲେଟେଷ୍ଟ ଲାଗବା। ଦେଖୁନ୍, 8800 ଟଙ୍କା ପଡବା ଆପଣଙ୍କୁ ଶାଢ଼ୀଟା। କେତେ ସୁନ୍ଦର ଲାଗବା ଶାଢ଼ୀଟା, କେତେ ବଢିଆ ଲାଗବା। 8800 ଟଙ୍କାରେ ନୂଆ ୟୁନିକ୍ ପ୍ୟାଟର୍ନ ଆସିଯିବା, ହେଲା, ସପ୍ତାରେ କାମ ଆସିଯିବା। ଦେଖୁନ୍, 8800 ଟଙ୍କାରେ ଆପଣଙ୍କୁ ଏତେ ସୁନ୍ଦର କାମ ବାଲା ସାର୍ଟ। ବ୍ଲାଉଜ ପିସ୍ ଟା ଏତାର ବ୍ଲୁ କଲର ଅଛି। ବ୍ଲାଉଜ ପିସ୍ ସପ୍ତାରେ ବି ଆପଣଙ୍କୁ ବ୍ଲାଉଜ ପିସ୍ ଟା ମିଳିଯିବା। ଏଟା ତାର ବ୍ଲୁ କଲର ରେ ବ୍ଲାଉଜ ପିସ୍ ରହିଛେ, ଡିଜାଇନ ଟା ବି ବଢିଆ ରହିଛେ। ଆଁଚଲ ଟିକେ ଦେଖ ଏତା। ଆଁଚଲ ବି ବହୁତ ହି ସୁନ୍ଦର ଆଉ ବହୁତ ହି ବଢିଆ ଲାଗବା। ଆଉ ଗୋଟେ ଦେଖୁନ୍ ଆଜ୍ଞା, ଫେର୍ ଆଉ ଗୋଟେ ନୂଆ ଡିଜାଇନ ଆଣିଛୁ ଆପଣ ମାନଙ୍କ ପାଇଁ, କଷ୍ଟମର ମାନଙ୍କ ପାଇଁ। ଦେଖୁନ୍, ନା ଲାଗୁଛି ଦେଖୁନ୍ ଶାଢୀ, ଲାଇଟ କଲର ରେ। ଏବେ ଲାଇଟ କଲର, କଣ୍ଟ୍ରାଷ୍ଟ କଲର ଟେ। ଏବେ ଲାଇଟ କଲର ରେ ବେଶୀ ଡିମାଣ୍ଡ ଚାଲିଛି, ପୁରା ଲେଟେଷ୍ଟ ଚାଲିଛେ ଲାଇଟ କଲର ଆଜ୍ଞା। ଲାଇଟ କଲର ରେ ହିଁ ଶାଢୀଟେ ପିନ୍ଧିଥିଲେ ପିନ୍ଧିଲା ଏନ୍ତା ଦିଶୁଥିବା ଶାଢୀଟା। ସାଇନିଂ ବି ବହୁତ ବଢିଆ ଦଉଛି। ସାଇନିଂ ବି ବହୁତ ବଢିଆ ଦେବା, ଆଉ ତାର କଲର ବି ପୁରା ବଢିଆ ଲାଗବା। ଲାଇଟ କଲର ରହବା, ଡବଲ ବର୍ଡର କାମ ରହବା, ଲାଇଟ କଲର ରହବା, ଆଉ ଆମର ଏଇଟା ରହବା, ବର୍ଡର ରହବା। ବହୁତ ହି ସୁନ୍ଦର, ବହୁତ ହି ପୁରା ଫାର୍ଷ୍ଟ କ୍ଲାସ ଡିଜାଇନ ଟେ ପାଇ ପାରବେ ଆମେ ଆପଣ ଆମକର ଦୁକାନରେ। ଦେଖୁନ୍, ଏଟା କାମ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର, ବହୁତ ହି ବଢିଆ ବାରିକ କାମ ଆସବା। ତାର କଲର ବି ବହୁତ ସାଇନ୍ ଆଉ ଡିଜାଇନ ଆସବା। ଦେଖୁନ୍ କେନ୍ତା କାମ ହେଇଛେ, କେତେ ସୁନ୍ଦର, କେତେ ବଢିଆ କଲର ଡିଜାଇନ ଟେ ଆସବା। ହେଲା, ଏଟା ବି ଆପଣଙ୍କୁ ମାତ୍ର 8000 ଟଙ୍କାରେ ଆପଣଙ୍କୁ ଶାଢୀଟା ମିଳିଯିବା। ଏବେ ଆମେ ଯେନ୍ଟା କି ଆଉ ବି ବହୁତ ଡିମାଣ୍ଡ ଶାଢୀ ଯେନ୍ ଚାଲିଛେ ଆମର ପାଟ ବର୍ଡର ଉପରେ କିଛି ଶାଢୀ ଦେଖମା। ଏଟା ଗୁଟେ ଦେଖୁନ୍, ଏଟା ବି ଷ୍ଟାର କଲର ଆସବା, ପିଙ୍କ କଲର ରେ ଆସବା ଡିଜାଇନଟା। ଏଇ ବହୁତ ସୁନ୍ଦର ଲାଗବା ଦେଖଲେ। ଦେଖୁନ୍। କେନ୍ତା କାମ ହେଇଛେ ଦେଖୁନ୍ ଆଜ୍ଞା। କାମ ପୁରା ବହୁତ ହି ଫିନିସିଂ କାମ, ପୁରା ନୂଆ କାମ। ହେଲା, ଡବଲ ବର୍ଡର ସପ୍ତା ରହିଛେ, ଟ୍ରିପଲ ବର୍ଡର ମାଛ ରହିଛେ। ହେଲା, ଗୋଲ ଗୋଲ ଫୁଲ ରହିଛେ, ଆଉ ତାପରେ ଆମର ଷ୍ଟାର ର ଆମର ସପ୍ତା ରହିଛେ। ଦେଖୁନ୍ କେନ୍ତା ଲାଗୁଛେ ଶାଢୀଟା, ଦେଖୁନ୍ କେତେ ପୁରା ଦେଖଲେ ଜଣେ ଏତେ ଗର୍ଜିୟସ ନ୍ୟାଚୁରାଲ ଦେଖଲେ ପୁରା ୟୁନିକ ଲାଗବା ପୁରା। ହେଲା, ପିଙ୍କ କଲର ରେ ଅଛେ, ସବୁ କଲର ମିକ୍ସ ଅଛେ, ପିଙ୍କ କଲର ରେ ଅଛେ ଶାଢୀଟା। ପୁରା ହିଁ ନୂଆ ହିଁ ଗର୍ଜିୟସ ଲାଗବା। ଏଟା ଆପଣଙ୍କୁ ପଡବା ମାତ୍ର 8000 ଟଙ୍କା। 8000 ଟଙ୍କାରେ ଆପଣ ଦେଖୁନ୍ ପୁରା ନୂଆ ଡିଜାଇନ ଟେ ପାଇ ପାରବେ ଆମର ବିଜୟ କୁମାର ମେହେର ହୋଲସେଲ ଦୁକାନରେ। କାମ ବି ତାର ନୂଆ, ଡିଜାଇନ ବି ତାର ନୂଆ, ଆଁଚଲ ବି ତାର ନୂଆ, ସବୁ କିଛି ନୂଆ ପାଇବେ। ତାର ବ୍ଲାଉଜ ପିସ୍ ଦେଖୁନ୍ କେତେ ସଫା ହେଇଛେ, ବ୍ଲାଉଜ ପିସ୍ ରେ ବି ଟ୍ରିପଲ ବର୍ଡର ରେ କାମ ରହବା।